ເກີດປະເດັນດຣາມາ ແມ່ຈຽບເລົ່າທັງນ້ຳຕາວ່າສາເຫດຍ້ອນຫຍັງຈຶ່ງຮ້ອງເພງແຊກຊ້ອນຊ່ວຍນ້ອງທິດາລາວໃນຄອນເສີດມື້ຄືນນີ້. ໂອ້ໂຫຍ ແມ່ຈຽບສົງສານ. ທັກທາຍສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ. ບໍ່ຄິດບໍ່ຝັນວ່າມື້ນີ້ຈະໄດ້ເຫັນນ້ຳຕາແມ່ຈຽບ ເຊິ່ງເປັນແມ່ຄົນໜຶ່ງທີ່ນ້ອງທິດາລາວເອີ້ນຄຳວ່າແມ່ນອກຈາກແມ່ເຜິ້ງ, ເຊິ່ງເປັນແມ່ຄົນໜຶ່ງທີ່ໄປຄຸກຄີຢືນຄຽງຄູ່ນ້ອງທິດາລາວ ເພື່ອບໍ່ໃຫ້ທິດາລາວເຂີນອາຍຢູ່ບົນເວທີ. ໃນເມື່ອບໍ່ມີຄວາມເຂີນອາຍແລ້ວ ກໍຈະໄດ້ຮ້ອງລຳທຳເພງອອກມາດີ ບໍ່ມີບ່ອນຕິ. ແຕ່ມັນມີໃຜບາງຄົນບໍ່ມັກ ຄອມເມັນຕໍ່ວ່າຕໍ່ຂານ ບອກວ່າແມ່ຈຽບເຮັດແບບນີ້ ມີແຕ່ຊິດຶງນ້ອງທິດາລາວຕົກຕ່ຳ, ເຈົ້າບໍ່ດີແນວນີ້ແນວນັ້ນ, ຄັນເຈົ້າຄິດວ່າເຈົ້າເປັນແມ່ທິດາລາວ ບໍ່ຄວນເຮັດແນວນີ້ແນວນັ້ນ. ພວກເຈົ້າບໍ່ຮູ້ຕື້ນລຶກໜາບາງ. ຄອມເມັນໂຕນີ້ດັນໄປເຮັດໃຫ້ລູກສາວແທ້ໆຂອງແມ່ຈຽບເຫັນ. ກໍເລີຍມາຖາມແມ່ຈຽບ, ຈຶ່ງເຮັດໃຫ້ແມ່ຈຽບຈຸກໃນອົກ ນ້ຳຕາໄຫຼພລ່ານ, ອົດບໍ່ໄດ້ ຈຶ່ງອອກມາອັດຄລິບລະບາຍ, ອັດຄລິບເຄື່ອນໄຫວ. ຫວັງວ່າທຸກຄົນຄົງຈະເຂົ້າໃຈລາຍລະອຽດ. ໃຫ້ໄປຟັງຈາກປາກແມ່ຈຽບ ເພາະສາເຫດຫຍັງຈຶ່ງມັກຮ້ອງເພງຊ່ວຍນ້ອງທິດາລາວ, ຈຶ່ງມັກເຮັດແບບນັ້ນ. ມັນມີເຫດຜົນ, ໂດຍສະເພາະງານມື້ຄືນນີ້, ໄປຟັງຈາກປາກແມ່ຈຽບກໍແລ້ວກັນ. ນ້ຳຕາມັນໄຫຼ ຄືແບບ ເຂົາບອກວ່າ ເປັນຫຍັງ ເອົາໃຈຈັບໃຈຄວາມເລີຍເນາະ ເປັນຫຍັງແມ່ຈຽບຈະຕ້ອງຮ້ອງເພງຄໍກັບທິດາລາວຕະຫຼອດນະຄະ. ຊຶ່ງແມ່ນນີ້ເນາະ ເປັນພີ່ລ້ຽງອີ່ຫຍັງ ຈະມາຄໍອີ່ຫຍັງ ມັນແຮ່ງຊິດຶງໃຫ້ ຖ້າເຮັດແບບນີ້ນະ ຖ້າແມ່ຈຽບຮັກທິດາລາວອີ່ຫຼີ ຖ້າເວົ້າວ່າຮັກທິດາລາວອີ່ຫຼີ ຮັກແບບລູກອີ່ຫຼີ ເປັນຫຍັງຄືຕ້ອງເຮັດແບບນີ້? ຖ້າເຮັດແບບນີ້ ຊ້ຳດຶງທິດາລາວໃຫ້ຕົກຕ່ຳລົງນະຄະ. ຊຶ່ງຄຳເວົ້າຄຳນີ້ນະ ຊຶ່ງແມ່ນເນ່ຍ ຊຶ່ງແມ່ຈຽບໄດ້ອ່ານແລ້ວແມ່ຈຽບແບບ ດຶງເດັກຄົນໜຶ່ງອະຕົກຕ່ຳເລີຍບໍ? ດຶງໃຫ້ເດັກຄົນໜຶ່ງອະຕົກຕ່ຳລົງເລີຍເຫຼີ? ອີ່ຫຍັງຊີ້. ຊຶ່ງແມ່ຈຽບຈະບອກນະຄະວ່າ ເອົາເປັນວ່າເນາະ ບາງອິລິຍາບົດ ບາງບໍລິບົດ ຢ່າງໜຶ່ງອະ ເຮົາກໍບໍ່ໄດ້ອອກສື່ໄປ ບໍ່ໄດ້ເວົ້າອອກສື່ ບໍ່ໄດ້ສະແດງອອກສື່ນະຄະ ດ້ວຍສະປິລິດຂອງນັກສະແດງ ຂອງນັກຮ້ອງນະຄະ. ແມ່ຈຽບຈະບອກວ່າ ເມື່ອຄືນເນ່ຍ ທິດາລາວປວດທ້ອງມາກ ທ້ອງເສຍ ຊຶ່ງແມ່ຈຽບພາທິດາລາວໄປເຂົ້າຫ້ອງນ້ຳສາມເທື່ອນະຄະ ເມື່ອຄືນນີ້. ແມ່ຈຽບໄດ້ຖາມວ່າ ອີ່ຫຼ້າ ໄຫວບໍ່ລູກ? ຄຳເວົ້າຄຳໜຶ່ງຂອງທິດາລາວບອກວ່າ ໄຫວແມ່ ຄັນມັນຊິຕາຍມັນຕາຍໂລດ. ນີ້ຄືຄຳເວົ້າຂອງທິດາລາວ ຊຶ່ງທິດາລາວປວດທ້ອງມາກ ແລ້ວກະທ້ອງເສຍ ຊຶ່ງທິດາລາວອາຍຸແຄ່ 12 ປີ. ແລ້ວໝູ່ເຈົ້າຄິດເບິ່ງ ທິດາລາວໂຕນ້ອຍໆຈ່ອຍໆນະຄະ ໂຕນ້ອຍໆຈ່ອຍໆ ແລ້ວກະ ໝູ່ເຈົ້າລອງຄິດເບິ່ງວ່າ ໝູ່ເຈົ້າອາຍຸ 12 ປີ ໝູ່ເຈົ້າເຮັດຫຍັງຢູ່ນະຄະ? ໝູ່ເຈົ້າເຮັດຫຍັງຢູ່ຕອນໝູ່ເຈົ້າອາຍຸ 12 ປີນະ? ໝູ່ເຈົ້າຍັງແກ້ຜ້າຫຼິ້ນນ້ຳຢູ່ແມ່ນບໍ່ບາງຄົນ? ໝູ່ເຈົ້າຍັງຫຼິ້ນຂອງນ້ອຍໆຢູ່ແມ່ນບໍ່ບາງຄົນນະ? ໝູ່ເຈົ້າຍັງບໍ່ເປັນອີ່ຫຍັງເລີຍ ແຕ່ເດັກນ້ອຍໂຕແຄ່ນີ້ ອາຍຸແຄ່ 12 ປີ ດ້ວຍໃຈເຂົາຮັກນະຄະ ເດັກນ້ອຍອາຍຸແຄ່ 12 ປີເນ່ຍ ບາງຄົນນະຫຼັບຕັ້ງແຕ່ບໍ່ທັນໄດ້ 2 ທຸ່ມ ແຕ່ວ່າທິດາລາວນະນັ່ງຖ້າ ແມ່ໜູເໜື່ອຍ ໜູງ່ວງ. ຜູ້ເປັນແມ່ອົດເອົາລູກ ເຮົາມັກເນາະລູກເນາະ ອົດເອົາ ສູ້ໆ. ຮູ້ບໍ່ ເຂົາປຸກໃຈເຈົ້າຂອງຈັ່ງໃດ ສູ້ໆ ສູ້ໆ ສູ້ໆ. ແມ່ຈຽບຢາກໃຫ້ໝູ່ເຈົ້າໄປເຫັນລາວຫຼັງເວທີ ຊຶ່ງລາວພະຍາຍາມສະກົດຈິດເຈົ້າຂອງວ່າໄຫວ ສູ້ໄຫວ. ຊຶ່ງມັນເປັນສະປິລິດຂອງນັກຮ້ອງຜູ້ໜຶ່ງ. ທິດາລາວເປັນເດັກນ້ອຍທີ່ມັກຮ້ອງເພງແຮງນະຄະ ມັກແຮງ ແມ່ນເຂົາຊິບໍ່ສຳບາຍປານໃດ ເຂົາກໍສູ້ ເຂົາກໍໄຫວ. ຊຶ່ງກ່ອນຂຶ້ນເວທີນະ ທິດາລາວບອກວ່າ ແມ່ ວັນນີ້ໜູສຽງແຫບມາກເລີຍ ໜູຮູ້ສຶກເໜື່ອຍ ໜູຮູ້ສຶກໄມ່ດີ ແມ່ຊ່ວຍໜູໄດ້ໄໝ? ຊຶ່ງແມ່ຈຽບກໍບອກວ່າ ທິດາລາວ ໜູຕ້ອງຮ້ອງເອງນະລູກ ໜູໄມ່ໄຫວເຫລອ? ໜູໄມ່ໄຫວຄ່ະ ຖ້າໜູໄມ່ໄຫວຈິງໆ ໜູຕ້ອງໄປຄຸຍກັບພໍ່ກ່ອນນະ ເພາະວ່າຖ້າຈະໃຫ້ແມ່ຈຽບຂຶ້ນເລີຍ ແມ່ຈຽບກໍໄມ່ກ້າຂຶ້ນ ແມ່ຈຽບຈະຕ້ອງໃຫ້ຄອບຄົວອະນຸຍາດກ່ອນ. ຊຶ່ງຄິວເພງມື້ຄືນເນີ້ຍ ແມ່ຈຽບຈະເປັນຄົນປິດທ້າຍນະຄະ ເປັນຄົນປິດທ້າຍ ແລ້ວແມ່ຈຽບຈະຕ້ອງຂຶ້ນຫຼັງທິດາລາວ ທິດາລາວຈະຂຶ້ນກ່ອນແມ່ຈຽບ ຊຶ່ງຖ້າແມ່ຈຽບຂຶ້ນຫຼັງທິດາລາວ ແມ່ຈຽບກໍຈະຊ່ອຍທິດາລາວບໍ່ໄດ້. ລາວກໍເລີຍໄປຂໍພໍ່ວ່າ ພໍ່ ໜູໄມ່ໄຫວ ໃຫ້ແມ່ຈຽບຂຶ້ນພ້ອມໜູໄດ້ໄໝ? ອາຈານພູກໍເລີຍບອກວ່າ ຊັ້ນ ໂຕຂຶ້ນເປັນພີ່ລ້ຽງລູກເດີ ແມ່ຈຽບກໍຈັ່ງໄດ້ຂຶ້ນ. ຟັງແລ້ວແມ່ນບໍ່ທຸກຄົນ? ແມ່ຈຽບເປັນໝໍລຳຄົນໜຶ່ງທີ່ໜ້າສົງສານທີ່ສຸດ. ອາຍຸລາວກໍບໍ່ແມ່ນນ້ອຍ ຜ່ານຫຼາກຫຼາຍເວທີເນາະ ສ່ວນໃຫຍ່ແລ້ວລາວກໍຈະໄປຂຶ້ນກັບໝໍລຳຊິງ ງານລາວກໍຄ່ອນຂ້າງວ່າມີຕະຫຼອດເດ້ ມີຫຼາຍກວ່າໝູ່ໃນບ້ານສີວິໄລດ້ວຍຊ້ຳໄປ ເຫັນລາວໄປຕະຫຼອດ ທ່ານຜູ້ຊົມ. ການທີ່ມີແມ່ຈຽບຂຶ້ນມາຢືນເວທີນຳທິດາລາວ ມັນປຽບເໝືອນມີຄູບາອາຈານຄົນໜຶ່ງທີ່ໄປຢືນຄ້ຳ. ມາສັງເກດເບິ່ງເຮົາກໍໄດ້ ໃຜບໍ່ເຄີຍຂຶ້ນເວທີ ຂ້ອຍເຄີຍແລ້ວ ຂຶ້ນເວທີນະ ຖ້າເຮົາບໍ່ເກັ່ງແທ້ນະ ເຮົາບໍ່ນັ້ນນະ ການທີ່ຈະໃຫ້ຂຶ້ນເວທີຄົນດຽວນີ້ໃຈຕຸ້ມໆຕ່ອມໆ ຮ້ອງເພງສຽງສັ່ນສຽງຄອນ ແຕ່ຖ້າມີຜູ້ໜຶ່ງມາຢືນນຳເຮົາ ຮ້ອງລື່ນໄຫຼ ປານນ້ຳໄຫຼຈວກໆພຸ້ນແຫຼະ ມັນແຕກຕ່າງກັນໃດ໋. ການທີ່ມີແມ່ຈຽບນີ້ນະ ມັນກໍດີຢູ່ແລ້ວ ແລະທີ່ສຳຄັນສາເຫດທີ່ແມ່ຈຽບຮ້ອງເພງແຊກຊ້ອນຊ່ວຍທິດາລາວ ຄືມື້ຄືນນີ້ທິດາລາວບໍ່ສະບາຍ ເຈັບທ້ອງ ຖອກທ້ອງ ເຂົ້າຫ້ອງນ້ຳສາມຮອບ ຈົນໄດ້ໄປໂອ້ລົມກັບພໍ່ພູ ພໍ່ພູກໍໜ້າຈະມີຄຳສັ່ງໃຫ້ແມ່ຈຽບຮ້ອງຊ່ວຍໆກັນ. ມັນບໍ່ດີໝ່ອງໃດ? ພວກເຈົ້າບໍ່ຮູ້ຕື້ນເລິກໜາບາງຄວາມຈິງ ແລ້ວໄປເມັ້ນເອົາແຕ່ຄວາມຄິດຂອງພວກເຈົ້າ ມັນບັ່ນທອນຈິດໃຈຜູ້ທີ່ກະທຳຄວາມດີ ຜູ້ທີ່ຊ່ວຍເຫຼືອນ້ອງທິດາລາວຢູ່. ຕໍ່ໄປຄັນມີ FC ແຟນຄລັບແບບນີ້ ມັນຈະເຮັດໃຫ້ຄົນທີ່ຮັກນ້ອງທິດາລາວຈິງໆນີ້ນະ ຄອຍປົກປ້ອງ ຄອຍຢູ່ໃກ້ ຈະຫາຍໜີຈາກທິດາລາວໄປ. ສຸດທ້າຍແລ້ວນ້ອງຈະເຫຼືອໃຜ? ເຫຼືອພໍ່ພູແມ່ເພິ້ງບໍ? ຄົນອື່ນກໍບໍ່ກ້າເຂົ້າໃກ້ ບໍ່ກ້າຊ່ວຍເຫຼືອເດ້. ຄັນຊ່ວຍເຫຼືອ ຄັນເຂົ້າໃກ້ແລ້ວກໍຊິມີປະເດັນດຣາມາ ມີ FC ແຟນຄລັບຕູເຂົາວ່າແນວນີ້ແນວນັ້ນຢູ່. ບໍ່ຮູ້ຕື້ນເລິກໜາບາງ ຢ່າສູ່ວ່າໃຫ້ເຂົາ. ຄອບຄົວສີວິໄລມີຫ້າຫົກຄົນ ບໍ່ວ່າໃຜຈະເຮັດອີ່ຫຍັງ ກໍລ້ວນແລ້ວແຕ່ເຂົາເຮັດດ້ວຍຄວາມຮັກຄວາມແພງກັນ. ຢ່າສູ່ໄປ ເຂົາເອີ້ນວ່າຢ່າສູ່ໄປສໍບ້ານຂອງເຂົາ. ພໍ່ພູສີວິໄລຈັດສັນປັນສ່ວນມາດີແລ້ວ. ເຮົາຄົນນອກຄວນຈະຍິນດີປີດາ ຄວນຈະຍ້ອງຍໍຊົມເຊີຍທີ່ແມ່ຈຽບເນາະ ຊ່ວຍເຫຼືອນ້ອງທິດາລາວຂະໜາດນີ້. ທ່ານຜູ້ຊົມ FC ແຟນຄລັບ ເວົ້າມາລະຂອງຂຶ້ນແທນ. ຝາກກົດໄລ ກົດແຊ ກົດຕິດຕາມ ສົ່ງກຳລັງໃຈໃຫ້ແມ່ຈຽບໂດຍການຄອມເມັນ ແລະ ກົດແຊໄປລັວໆກັນແລ້ວກັນ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.